أملاخ سمون زالعالم يبارخ هاللويا نفسنا عبز خبرت سرقلا توطيحا بحقي كيف لتنا እግዚአብሔር ይመስገን ተረዲና ዘይኮነሲ ከም ትዝግባዕ ከማን كيف لتنا ይው ስለዚህ ክብር ንጎይታ ይሁን ክብር ንጎይታ እግዚአብሔር ይመስገን ካብዝ ዓብብጽና يلن عوت دبال سب أبز مدري نقوي تازر خبيو نقوي تازر خبي سب كم أزبال عوت يلن لوم نقوي تارخيبو صباح انت غدا عوت أبز مدري كركب زلو يسوس هاليلويا تزركب رخيبنا يو እግዚአብሔር ይመስገን ባዕሉ ርሱ ስለዚህ ገለጸልና ሃሌሉያ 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 ክብርና አምላክ ይሁን ኩላትና ዘፍጥረት 4 ዘፍጥረት ምዕራፍ 4 ቁጥሪ 16 አርእስትና እንታይ መስልኩም سب ناي እግዚአብሔር ብርሃን ተዘይረኺቡ አብ ሃይማኖት ጥራዩ ዝነብር እንኮላይ ወንጌል ደስስ አቢልና ያስለና ሐልፍ በዓሉን ተመለእኽቲ ወንጌል ስለዝኾነ ከምት ልማደ ያቀዲመ ወንጌል ከዛረባ ይድልየኒ ናይሎም ማዓንቲ መልእኽትና ወንጌል ስለዝኾነ خبرنا አምላክ ስለዚህ ደጊመ አርስቱ ከምብወይ ሰብ ናይ እግዚአብሔር ብርሃን ተዘይረኺቡ አብ ሃይማኖት ጥራዩ ዝነብር ሰብ ናይ እግዚአብሔር ብርሃን ተዘይረኺቡ አብ ሃይማኖት ጥራዩ ዝነብር 4:16 ንሴት ድማ ወዲ ተወልደሉ سموخا هينوس أوصالو شعو سب بسم እግዚአብሔር كمهللو جمرو استوعلو كلهم ابت غزيت زنبرو سب بسم እግዚአብሔር كمهللو جمرو كلهم كلاي لايسون بسم እግዚአብሔር كلهم بسم እግዚአብሔር كمهللو جمرو በትግዚያት ዝነበሩ ሰባት ቁጥሮም ክንደም እግዚአብሔር ይፈልጦም ኩሎም ግን በስብ እግዚአብሔር ከመህለሉ ጀመሩ እግዚአብሔር ይመስገን ፈጣሪ አለ ሐጅን ሁሉ ተሕብር ያንሳ ወላ ሓደ ክርስቲያናት በጣም ዝሕርቁኒ እግዚአብሔር ፈጣሪ እንዲሁ ግን ክሽፎኒዮም ከም ዝብሉ ነቲኦም ካልኦት ወገን ልቦም ክሕሉ ስለዚህ ፈጣሪ ያንዱሉ እግዚአብሔር አይሽወድን እግዚአብሔር ስሙን ዘላለም ብሩክ ይሁን ስለዚህ ሽዑ ሰብ በስም እግዚአብሔር ክምህለሉ ጀመሩ ኩሎም በስም እግዚአብሔር ይምህለሉ ነሮም
زفترات حمشت عدم زنبره كل عدميو 930 عمت كونه موت خاء حمشت شمونته كل عدمة ست 910 عمت كونه موت خاء ناتمهلله موته حمشت 10 كل عدمة هينوس 905 عمت كونه موت دما ناتمهلله 14 كل عدمة قاينان كا 910 عمت كونه موت دما ناتمهلله 15 شوعته كل عدمة مهلالي الكا 895 عمت كونه موت دما وناتمهلله كل عدمة يا ريد كا 962 عمت كونه موت خا ناتمهلله 5 كلهم قنصلوا 5 هاليلويا كبر نغويتا يسوس يكون نتستحرد قنشل نتني حاتياتنا عدا زغفله نتني زلعلم زخبرنا بزي حلف بصعنا نزلعلم مسوخ النبر زحرينا سمو يخبر يمسجن يسوس بعل نازريت سمو يخبر يمسجن آمين 15 هينوك دما 65 عمت قبره كندي عمت غيرو 65 عمت قبره نما تصلى خا ولده هينوك نما تصلى مس ولده خا دحريو 300 عمت مس املاخ إذا قال زنا عيد قدف اللي يقولوني حواتي كبرنا أملاخ يخون كما يحدث سباق زبالو ودع عد إنجليزي سبيق مسوردة يقولوا ما عنش السباق كايك قالسي وش تأسنتي وحليف يلو نعيقن فرفيرني حليف من البات أبا 5 بس حيلو قرب هينوك دما 65 عمت قبره نما تصلى خا ولده هينوك نما تصلى مس ولده خا دحريو 300 عمت مس املاخ تملالسه اوداتنا والدنكا ولده كل عدمه هينوك دما 365 عمت كونه قطر 14 هينوكا مس املاخ تملالسه أملاخ وسيدوا يمو أي ترأيين دي تمعلولو كلهم موتي بموتي محالفهم اتي مس أملاخ زي تملالسه هنوكن اجزابير اقعزوه اجزابير كم زيبلوكم الله مساي تملالسو مسوخ نمالالس يصويعنا سفر زلالم بروخ مسوخ نمالالس يصويعنا يسوس بسموخ نمهلل طرا يكون مسو كنمالالس كلهم زيام دريهم زلنا تماليلهم موت هينوك مسك زعبير تمالالس سلازك زعبير اكيسو يسوس كاب لحلي استولده تزاي كوينو هيوت زراكب نايزل عالم هيوت زراكب يلبون منغست املاح زورس يلبون ني قديمو سيخم يلو كاب لحلي زتولده تزاي كوينو نمنغست املاح زورس كم زيلبو بحقي ابلكالو يلو استوعلو دعرتا يلو نسغا يلو ممر اسرائيل يغا ازدو ايتفلطن يلو بزح غيزه حاتيتكم دو تفلطو
يسوس أبي كفلتو دليل وين نيكاديموس بزعبا داقم للدتسي إذا سخا ممر إسرائيل كونكا نزيت فلتسي يلزوا قصوصي إلكم حاتيتكم بتفلتو داقم للدتيزي أبي هناك دخونه كبرنا عملاق مس عملاق من الناس مالتي كريستنا سم እግዚአብሔር نزل عالم بروخ يكون كريستنا مالت مس عملاق من الناس مالتي هاللويا هاللويا يسوع كريستوس حدا توساخي هايمانوت كريستنا زسمو هايمانوت كهبنا ايمصن اخول هايمانوت نحقتا غبر كمسكر يسوع كريستوس نحقي كمسكريو تولدو نحقي كمسكر من انت تولدكو من انت زوني ناب عالم زمصاكو واه نحقي كمسكر من انت زي تولدكو من انت زي دماي ناب عالم زمصاكو هايمانوت كباكم اي مصاكم انتايدا هيوت سم غويتان زل عالم العليبل هيوت كبكا يسوع مسيو ناتو مسغبركا مسو كتملالس مسو كتملالسي سمون زل عالم يخبر هاللويا تماللو لهم حليفهم اي تدنق حزبنا كون املاك فرح معتيو قصلي شمطيطوم سور ود سور بليعم اب قدام زلو سخاتكم سي كندوم تخونو ديكم نغزار سنا نحنا زندقنا يا صدقي يلا سب هايمانوتنيا خوينو كحلف غليو بእግዚአብሔር ናብ እግዚአብሔር እንዳተማሃለለ هيوت كالي حواتي هيوت نغويتا مفلاطي هيوت برهان እግዚአብሔር مركابيو تناي وانجيل برهان من تخيبر هالوم سي غزعزع علم زيا امروتهم زي امنو تاغبرو من تاي كيكون اللوم كيبر هالوم هينوك برهان يرخيبو كم مهلال وصيو اكل እግዚአብሔር ኮይኑ ሙሱ ተመላልሱ ወድኽ እንደ ዓመት ጎይታ ተቀቢሉ ሄኖክ ወድ ሱሳን ሓሙሽተን ወድኽ እንደይከ ናብ አምላኽ ተወሲዱ ይሉ ቃል እግዚአብሔር ወድ 300 ሱሳን ሓሙሽተን እተን ሱሳን ሓሙሽተን ዓመት ንአምላኽ ዘይፈለጠለን بسم እግዚአብሔር استمهللن عمتاتين مس حزبو استوعل تل 300 عمت نعملق زفلطلن عمتاتين تدميرو 300 سوسان حمشتن عمت مسغبره توسيدو سلازي السغاس ممر اسرائيليخا زدو ايتفلطن እግዚአብሔር በመግላጽ ይድፍለት እግዚአብሔር ብርሃን ከበካለው አምላክና በመግላጽ ይድፍለት ንሰባት ንሕና ኣብ ተኸረኒና ነብጽሖም መስኪርና ዲና ሰቢኽና ጸሊና ኣብ ተኸረን ሙሴሆም ይገሩ زعات معرف 19 ترينايو كباب قصر 17 يمسلني نهزب اسرائيل مس املاخو خراخب ابي ابصحيو اب تتقاخرن ابصحيو እግዚአብሔር ግን ከም ድላዩ ገሩ ንህዝቡ ተገሊጽሉ በእሳት ክንምስክር ኮለና ኣብ ተትቃኸረኒና ነብጽሖም ናይ እግዚአብሔር ብርሃን ክረኽቡለዎ نحنا نسبكنا امنا يتصوعنا نسبكنا دحنا يتصوعنا ክርስቶስ ግን ምስክር ግን ተጸውዕና ለና
ስለዚህ ሙሴ ኣብቲያ ከረን ኣብጽሕዎም ካብኡ በቃ ናቱ ጉዳይ አይኮነን እግዚአብሔር ግን በትዝደለ መንገዲ በሐዊ ተገልጸሎም ይብል ስለዚህ እምነታ ሳምራዊት ሰበይቲ ንስኽ ስለዝ ነገርክና አይኮነን ዝኻ ዝገርመን ጥቕሲ ነይሩ ስለምንታይ ዞም ሰባት እዚኦም ይልኽቡጥ ድዮም ደለው ብል ነይረ ነጊራቶም እንዲያ ሓቆም እዮም ግን ንሳ ምናልባት ኣፍትኸረን ኣብፂ ሓቶም ክትከውን ትኸልያ ንሶም ግን ታይሎም ክርስቶስ ንሱ መድሓኒ ዓለም ምዃኑ ባዕላትና ፈሊጥና እንታይ ረኺብና ብርሃን ምግላጽ እግዚአብሔር ብምግላጽ ይድፍለጥ ብምምርማር አይበልኩን ብምግላጽ ና እግዚአብሔር ብርሃን ክግለጽ አልካለዎ እግዚአብሔር እዩ ርሱ ዝገልጽ አምላኽ እዩ አንተ አሜን እግዚአብሔር ሰብ ክግለጸሉ ኣለዎ ብርሃን እግዚአብሔር ኣብ ልብኻ ምሳኣተወ ነገር ተወዲ እዩ ክብርን አምላኽ ይኹን ሃሌሉያ ኩላትና ሓደ ምዕራፍ 1 ቁጥር 9 ወንጌል ዮሐንስ كم زيبل اتل نفس وكف سب اتل نفس وكف سب نفس وكف سب تبرحزوا لي نفس وكف عبز زلكم كلكم بجملة زي كونه نفس وكف እግዚአብሔር ይብሪልኩም حدا ጊዜ ክርስቶስ ለዛዓደመኒ ወይ ከምዚ ለጋጣሚ ኖ በጋጣም ዝባል ነገር የለን ወይ ክርስቶስ ለዛዓደመካ አይኮነን አቅሪብካሎ ኣብተ እግሪ ኸረን እግዚአብሔር እዩ ብርሃኑ ገሊጽልካ እግዚአብሔር እዩ ኣብ ልብኻ ሓቁ ኣብሪህዎ ሽርጥጥ አቢልዎኸም ክርቢት ክብርና አምላኽ ይኹን ሃሌሉያ ንነፍሱ ወከፍ ሰብ ንነፍሱ ወከፍ ሰብ ብኩሉ ዘብርህ ስለዚህና ናተይ አምላኽ ንብሎ ስለዚህና ናተይ ጎይታ ንብሎ ስለዚህና ናተይ መድዕን ንብሎ ንነፍሱ ወከፍ እዚ ብርሃን እዚ ኣነ ኣይበርሃለይን ትብል እንተሃሊኻ እግዚአብሔር ከብርሃልካ እዩ ያምነካ ኣለኹ ብርሃንካ ድማ ኣብ ልበይ ኣብርህ በሎ ብዘይ እዚ ብርሃን እዚ ሰብና መንግስቲ አምላኽ ኣይኣቱኒ ብዘይ እዚ ብርሃን እዚ ሰብ ነፍሱ ኣይትድሕንያ ንነፍሱ ወከፍ ዘብርህ ንነፍሱ ወከፍ ሰብ ዘብርህ ብርሃን ሓቂ ናብ ዓለም ይመጽእ ነበረ ክርስትና ሃይማኖት አይኮነን ክርስትና ህይወት ምናልባት በመንገድ ሃይማኖት ነቲ ህይወት ረኺብካ ያትኸውን እግዚአብሔር ተዚያብሪልካ ግን ኣብ ሃይማኖት ይኻ ትነብር እግዚአብሔር ተዚያብሪልካ ኣብ ሃይማኖት ይኻ ትነብር መንዚዑ ጽዮን ሄኖክ ቃየል ሃይማኖተኛ ይነሩ ቃየል ሃይማኖተኛ ይነሩ አቤል ድማ ናይ እግዚአብሔር ብርሃን ዝበርሃሉ ሰብ እዩ ሓደ ነገር ተገሊጽሉ ነይሩ አስተውዕሉ ሐዋርያ ዮሐንስ ታይልና ግብሩ ክፉእ ግብረ ሓው አቤል ግን ጽቡቕ ስለዝነበረ እዩ ንሓውታ ገይርዎ ቀቲልዎ ሃይማኖተኛ ኣብ ልዕሊ ሓጢአት ክስልጥን ኣይክእልን ሃይማኖተኛ ንሓጢአት ዝተሸጠ እዩ ዳግም ዝተወልደ ኣብ ልዕሊ ሓጢአት ክስልጥን ሓይል ኣለዎ ዳግም ዝተወልደ ሰብ ንውዲት ዲያብሎስ ከፍሽል ስልጣን ኣለዎ ስም እግዚአብሔር ንዘላለም ብሩኽ ይኹን
ስለዚህ ቃየል ሃይማኖተኛ እዩ አቤል ግን ብርሃን እግዚአብሔር ድረኸበ ሰብ እዩ ስለዚህ ኻ ግብረ ሓው ጽቡቕ ግብር ግን ክፉእ ስለ ዝኾነን ሓው ቀቲሉ ቃል እግዚአብሔር ማቴዎስ 10 ከም ዝብል ናብ ዋዕላ ክወስድኹም ናበይ ክወስድኹም ናብ ዋዕላ ክወስድኹም ኣብ ቤት ጸሎቶም ድማ ክገርፍኹም እዮም ሃይማኖተኛ እዚ ውጽኢቱ ቤት ጸሎት እዩ ስም አምላክ ዝጽዋዓሉ بسم እግዚአብሔር ዝምህለሉሉ አስተውዕል አቡ ታገብርኹም እዮም ክገርፍኹም እዮም ደቂ ጎይታ ስለ ዝኾንኩም አቡ ክገርፍኹም እዮም አበይ ኣብ ቤት ጸሎቶም ከም ሃይማኖት ሓደገኛ ነገር የለን ሃይማኖታዊ አማጺ ንአምላክ ዝፈልጥ ሰብ ግን ህይወት ክርስቶስ ሒዚ ድማላለስ ናይ ክርስቶስ ህይወት ተኻፋላይ እንታይ ዓይነት መንፈስ ከም ተቀበለ ይፈልጥ እዩ ሓው ካብ ላዕሊ ወፂ ወሪዱ ክበልዖም ዶ ክንብል ኖ ከምቲ ኤልያስ ዝገበሮ ክንገብር ኢሎሞ ኖ እንታይ ዓይነት መንፈስ ከም ተቀበልኩም ኣይትፈልጡን ዲኹም ሃይማኖተኛ ኣብቲ ዝጽልይሉ ኣብቲ ንኣምላኽ ዝምህለሉሉ ኣብኡ ደቂ ጎይታ ኣምፅኦም ተኸገብሮም እዮም ተኸገብርኹም እዮም ክገርፍኹም እዮም ናአታቶምን ነዛብን ንምስክር ክኸውን ምእንታይ ናብ መኳንንትን ናብ ነገስታትን ክወስድኹም እዮም እሞ ካብ ሰብታ ይግበሩ ተጠንቀቁ ኣብ ቤት ጸሎቶም ክገርፍኹም እዮም እዚ ሃይማኖተኛ እዩ ካብ ሃይማኖት አውጪና እዩ ስጋ አይትበሉ ንሕና ሃይማኖተኛታት አይኮናን ንሕና ደቂ ጎይታ ኢና ንሕና መሰል ውልድነት ዝረኸብና ኢና ደጊም ውሉድ ዳንበር ባርያ አይኮንካን ውሉድ ካብ ኮንካ ካብ ክርስቶስ ወራስ አምላኽ ኢኻ ዝተባሃልና ህዝቢ ኢና ታላቅ ህዝቢ ነን ሃሌሉያ በከበረው ደሙ የተዋጀን የእግዚአብሔር ብርሃን የበራልን እሰይ ታላቅ ህዝብ ነን እግዚአብሔር ይመስገን ታላቅ ህዝብ የእግዚአብሔር ብርሃን የበራለት ህዝብ በደሙ የተዋጀ ህዝብ በደሙ ተዓደግና ኢና ነሕና ካብ ኢዱ ኻድ ወስደና ኃይሊ يلن سمون زلعالم بروخ يخون هاللويا منزيع زوص عنا أملاخ سمو يبارخ قليل زمزران برهان سلز برهال كاكوي نحنا كو خافت بتتعبابيانا مؤزوزات ندينا دلايكم بقولوا نحنا مؤزوزاتنا ولدنا كمنا ولدنا ሃይማኖት ተጠመቅናሉ በخندይ ልምድን ባህልን ዳዓበናሉ ሃይማኖት ካብኡኮ ፈንቄሉ ኸውጣናኮ ብርሃን እግዚአብሔር ጥራይ አይምሰልኩም ቀሊል አይኮነን ብርሃን እግዚአብሔር ይደውጻካዚ ከማስተሽዕ ዝና ዝነበረ ኖ ክንብል ዝኻልና ናይ እግዚአብሔር ብርሃን እዩ አንተ ተረዲእኩም አይተረዳእኩም نا እግዚአብሔር ብርሃን ክብርና አምላኽ ይኹን ና እግዚአብሔር ብርሃን ሃሌሉያ ስም እግዚአብሔር ንዘላለም ብሩኽ ይኹን እግዚአብሔር አምላኽ ይመስገን ስለዚህ ንጴጥሮስ ታይልዎ እዚስ መን ይገልጽልካ ይልዎ እስኻ ክርስቶስ ወዲያው አምላኽ ኢኻ እዚ ደምን ስጋን ወላ ንሳቶም ከማን አይሁድካ ከማን አይ ካብቲ ዝዓበይሉ ናይ ኦሪት ሕጊ በዓል ጴጥሮስ ኖ ተተሰደደ ሙሱን ስደድ እንተሞተ ሙሱን መውት ኢሎም ንክርስቶስ ክስዕቡ ናይ እግዚአብሔር ብርሃን ስለዚህ ልዎ እዚ ደም ስጋንታ ይገበረልካ
ኣይገለጸልካ ናይ ሰማይ ኣቦ ይገልጸልካ እዩ ንመለኮት መለኮትዩ ዝገልጾ አንተ አሜን ዶ መላእክት የንገልጾ መልካይሉ ወዲ ንመለኮት 100% ዝፈልጦ መለኮት እዩ ንእግዚአብሔር ወልድ ይፈልጦ ንወልድ መንፈስ ቅዱስ ይፈልጦ ንመንፈስ ቅዱስ ወልድ ይፈልጦ ተተሓዘዩ ምልአተ ፍልጠት እግዚአብሔር ወልድ ይደለዎ አስተውዕሉ ንሕና በዚያ ልክዕና ንእግዚአብሔር ንፈልጦ ድተዋሃበና እሱ ካብዚ ሓሊፍና ክንሓስብ ኣይተፈቅደልና ንእግዚአብሔር ከዓ ካብዚያ ኣትሒትና ክንሪኦ ኣይተፈቅደልና ክነልዕል ኣይተፈቅደልና ክነትሕት ኣይተፈቅደልና ንዓና ደቂ ሰባት ግን ዓቕምናን ማዕሬናን ዝኾነት ምግላጽ እዚያ እግዚአብሔር ግን ካብዛ መጽሐፍ እዚኣ ንላዕል እዩ እግዚአብሔር ካብዛ መጽሐፍ እዚኣ ንላዕል እዩ ምልአተ ፍልጠት አብ ወልድ ይደለዎ ንወልድ ኻድ ፈልጦ አብ እዩ ስለዚህ ዝመንገል ይጽልካ ሃሌሉያ ስም እግዚአብሔር ንዘለዓለም ብሩኽ ይኹን ሃሌሉያ ሃሌሉያ ስለዚህ ናድሕር ብኽብሩ ንድነቕ ካብዝን ላዕሊና ንሪኦ ንእግዚአብሔር ድሕር ከምቲ ንሕና ዝተፈለጥና ይኹም ከም ታንገብሪና ክንፈልጥና በቲ ንሕና ተፈለጥናሉ ልክዕ እዩ ምልአተ ፍልጠት መለኮት ኣይኮነ እንድህልወና ሽዑ እዩ ኩሉ ግዜ ኣምላኽና ዓና ሽዑ እንታይ እዩ ሓድሽ እዩ እዚ እኳ ይትበረኸትና ሓድሽ እዩ ብኽብሩ ኢና ንድነቕ ምስኡ ክንነብር ከለና ብኽብሩ በቲ ዘይረኣናዮ ሸሎ ኩሉ ምኻእ ንሪኦ ንሰግድ መልሽና ከዓ ብኻልእ ሳይድ ከዓ ንሪኦ ንሰግድ እዚ ተሓጎስ ዝፈጥራ ውሽጥና ብዘለዓለማዊ ብፅዕና ይድሓርኸኹም ዝበለና ነዚ እዩ ስሙ ንዘለዓለም ብሩኽ ይኹን ሃሌሉያ ብርሃን እግዚአብሔር ዝበርሃልና ህዝቢና አሜን እግዚአብሔር አምላኽ ይመስገን ኩላትና ሕጂ ከዓ መዝሙር ዳዊት ምዕራፍ 118 ቁጽሪ 27 ክንግንጽል ኢና እንኮላይ ከተንብብዎ ከለኹም ጽቡቕ ገይሩ ስለ ዝኣቱና ውሽጥኹም ኢኹም ዝብለኩም ደለኹ ሃሌሉያ እግዚአብሔር ሲ አምላኽ እዩ አታታይ እግዚአብሔር አንታ እግዚአብሔር ታዩ እግዚአብሔር አምላኽ እዩ ተልኩም ደገ ኸይድኩም ታይ ድብለኩም እወ መንካ አምላኽ ኣይኮነን ይልካ ይድብለካ ኢዱን ኣብ ጀቡ እንዳእተወ መን ይልካ ንዓኻ አምላኽ ኣይኮነን እግዚአብሔር አስተውዕል እዚ ምግላጽ እዚ ኮለና ምድሓን ዘምጽእ እግዚአብሔር ኩሉ አምላኽ ዝብሎ አጋንንት ኸማን ይኣምንን ይንቅጥቃጥን እዩ እግዚአብሔር አምላኽ ኢልካ እንተ ኣመንካዮ ጽቡቕ ገበርካ ናብ ህይወት ግን ኣይብጽሓካን እዩ بدحري زلق عرايو እግዚአብሔር አምላኽ እዩ ክልተ ነጥብ ገይርሎ ንሱውን ኩላስ ላንበሎ ንሱውን እዚ ብርሃን እዚ ናብ ምድሕ እንደምጻካ ንሱውን አብራሃልና እግዚአብሔር አምላኽ ይክትብሎ ጸኒሕካ ጽቡቕ ና እግዚአብሔር ብርሃን ክትረክብ ኣለካ ምድሓንካ ክረጋገጽ ና እግዚአብሔር ብርሃን بريلكادو نات ملالسكا كي ترف فرح كي ترفي فرح بريلكديو برقص بريلكاديو رخيب كايري خايسوس نازراوي قويتا زركب أملاخي يسوس بعل نازريت رخيبنا يو اتوملك عملو خزلوم نتحيلو غنا زخدو حواري باولوس تيموثيوس زبولي ملك عملو خلوم እግዚአብሔር ንሱ አምላኽ ይዝብሉ መልክ አምልኮ خلوم ከዳናግሩ ካየብሎምን መልክ አምልኮ خلوم ኃይል ብርሃኑ ግን ክሒዶም እዮም
تنعنا زمارخنا حيل برهانو أباتهم يلن ملك عمل خوجن اللو أبغوا بعزلوا سباتي للزارم زلوا كلا يتبيتوا ثلاثة شوعات نابع بايتي هروق النابلو أستوعل نابع بايتي هروق النابلو حتى الزملانين ببزح تمنيت زدفعن كل ساعة ماهرا نابت فلتت حقي كبت حقنا كوتو زي كعلن عانس تتايقبرو زمارخو كابزياتهم كابزياتهم يوم أمو كابزياتهم تايقبر رحاق كابزياتهم يمزبلو زلو كابتم حيلو زغحدو ملك عمل غوغن زلو استوعلو برهان እግዚአብሔር ኣብ ልብኻ ዘይበረህ ተኾይኑ እግዚአብሔር ከብርሃልካዩ ጸሊ ጎይታ ድማ ከብርሃልካዩ ማንም ድሕሪት ክተርፍ ድላይና ኣይኮነን ኩሉ ናብ ምድሓን ክበጽሕ ኩሉ ክርስቶስ ከም ክኾብ ጽባሕ ኣብ ልቡ ክሰኣል ደሚቑ ክረአ ክብርና ኣምላኽ ይኹን ሃሌሉያ ስለዚ መልክዕ ኣምልኾ ዘለዎም ንሓይሉ ግና እንታይ ዝገበሩ ዝኸሓዱ ስለዚ ኣብቲ ግዜ እውን ነይሮም እዮም እቲ ወንጌልናሲ ስጉር እኳ እንተኾነ ንመን ዝተሰወረ ኢሉ ቃል እግዚአብሔር ነቶም ዝጠፉ ዝተሰወረ እቲ ካብ ጸልማትሲ ብርሃን ይብራህ ዝበለ ኣምላኽ እሞ ንብርሃን ፍልጠት ኣስተውዕሉ ሕጂ ንብርሃን ፍልጠት ናይ ኣምላኽ ክብሪ ብገጽ ኢየሱስ ክርስቶስ ኣብ ምንታይ ናብርሆ ኣብ ልብና ኣብርሆ እዚ ብርሃን እዚ ንልብኻ ዘድልዮ ኣብ ልብና እንታይ ገበሮ ቦግ ኣቢሉ ብርሆ ብኸመይ መንገዲ ብቃሉ ቃልካ ንእግረይ ንመንገደይ ከዓ ቃል እግዚአብሔር ብርሃን ኣለዎ እዚ ቃል ስትሪእዎ ደለኹም ፊደል ጥራይ ኣይኮነን ኣብኡ እንታይ ተሰዊሩሎ ኣብኡ እንታይ ተሰዊሩሎ ኣብኡ እንታይ ተሰዊሩሎ ብርሃን ኣንባቆም ምዕራፍ 3 ቁጽር 4 ኩላትና ግንጽል ኢልና ንገንጽላ እዚኣኻ ገንጽልዋ ዝበልክኹም ገንጽልዋ ኢኹም ሃሌሉያ أنباقهم معرف 3 قصر 4 من صبراعو كم برهان نبره كبيدو شراتات وصع حيلون أبو تاكورتا تحابه أبزك على زي تحابه برهان الله أبزك على زي تالو زي تحابه برهان حيل እግዚአብሔር ኣብቲ ጭራታት ከም ዝነበረ ኣብቲ ብርሃን ከም ዝነበረ ሕጂውን ኣብዚ ህያው ቃል እግዚአብሔር ብርሃን እግዚአብሔር ኣሎ ብርሃን እግዚአብሔር ኣብዚ ህያው ቃል እዚ ኣሎ ስለዚ ብቃሉ ኣቢሉ ታይ ዝገብረልና ብርሃኑ ዘብርሃልና ሳሙኤል ካን እግዚአብሔር ገና አይፈለጦን ነበረ ሳሙኤል እግዚአብሔር ገና እንታይ ያገበረን ነሩ አይፈለጦን ነበረ ቃል እግዚአብሔርን አይተገልጸሉን ወይ ድማ አይበርሃሉን ነበረ ይሉ ሳሙኤል ድማ ገና ንእግዚአብሔር አይፈለጦን ነበረ ስለምን ታይ የተፈለጦት ይልኩሞ ቃል እግዚአብሔር አይተገልጸሉን አይበርሃሉን ነበረ ንእግዚአብሔር በዚህ አይና ንፈልጦ ቃል መፍለጥ እግዚአብሔር ይቡል ቃል ሁሉ ጽውጽዋዩ قالوا كلناتكم فانتازو خوني كابزي حليفكم أملاك نفلط أينات يلكم እግዚአብሔር بقالو يدفلت برهان እግዚአብሔር أب قالو تسوير له أب قالو ጭራታት برهان له أب دم حيلو تسوير له بقالو يزبرت عنا سمون زل العالم بروح يخون هاليلويا هيوتنا ويسقع مጨረሽታ ትሕሎ بقالو ቀዳማይ ጴጥሮስ ምዕራፍ 1 ቁጽር 5 ተኹም ኢልና ንስኻትኩም ግና በኃይል አምላክ ታሁንኩም ኣለኹም ስነት መዓልቲ ምድሓን ተሐሊኹም ኣለኹም ኃይል አምላክ ማለት እዚዩ ቃል ወንጌል ነቶም ዝጠፉ ዕሽነት እዩ ንዓና እንድሕን ግን ኃይል አምላክ ንምድሓን ኃይል አምላክ ኣብ ቃሉ ይዘሎ ስም እግዚአብሔር ንዘለዓለም ብሩኽ ይኹን በዚ ድሒና በዚ ስጋዕ መጨረሻ ኸ ንሕሎ
ስለዚህና ምስ ቃሉ ዝጠበቀ ሕብረት ተሊና ከምቲ ሄኖክ ምስ አምላኽ ድተመላለሶ ሽዑና ምስ እግዚአብሔር ንመላለስ ቃሉ ማለት እግዚአብሔር ማለት እዩ እግዚአብሔር ማለት ድማ ቃሉ ምንም ክነጻጽሎም አይንኸለን ኢና እዚ እግዚአብሔር ይናዓና ስም እግዚአብሔር ንዘላለም ብሩኽ ይሁን ሃሌሉያ ሃሌሉያ ስም ጎይታ ንዘላለም ዝተባረኸ ይሁን ሃሌሉያ እግዚአብሔር ምንታይ ዝግለጸልና ናይ አእምሮ ፍልጠት አይኮንኩን ዝብል ዘለኹ ፍልጠት ይነፍሕ እዩ መንፈስ ይያው ዝገብር ኣብ ልብና ዝበርህ ብርሃን እሲን ነፍስና ዘድሕና ንመንፈስና እዩ ዝግለጸልና ስሙ ዘላለም ይኽበር ይመስገን ሃሌሉያ ሃሌሉያ አነ ክንብበልኩም የድሓን 4:21 ሮሜ ነታ ዝሃቦ ተስፋ ገብራውን ክእለት ከም ዘለዎ አብርሃም አጸቢቁ ተረዲዩ ነበረ አብርሃም ታይ ኮይኑ ነይሩ አጸቢቁ ተረዲዩ ነይሩ አስተውዕሉ እዚ ርዲት እዚ ናይ አእምሮ ርዲት አይኮነን ናይ መንፈስ እዩ መንፈስ እንታይ ይሕዝ ደሎ ሕልና ሕብረት ሳልሳይከ ምስተውዓል እዚ ምስተውዓል እዚ ኣብ መንፈስና ኣብ ክፍሊ መንፈስና ዘሎ ምስተውዓል ናይ አእምሮ አይኮነን ናይ መንፈስ ምስተውዓል እዩ ብውሽጢ ልብና ነስተውዕሎ እዩ እምነትሲ ነተስፋ ዝግበር ነገር ታይ ምግባር እዩ ርግጽ ምግባር ናይቲ ዘይረአ ነገርከ ናይቲ ዘይረአ ነገርከ ናይቲ ዘይረአ ነገርከ በምንታይ ትርዶ በምስተውዓል በመንፈስካ አይረአኒ ድራና ነገር አለ ዲ ብዛዕ መንግስት አምላኽ በመንፈስና ግን ነስተውዕሎ ኢና በመንፈስና ግን እዚ እምነት ክብርና አምላኽ ይኹን እግዚአብሔር አምላኽ ይመስገን ስለዚህ እቲ ቃል ምስቶም ሰማዕቲ በእምነት ስለዚህ ሓበረታ ያገበሮምን በቃ እምነት ኣብ ልቢዩ ናይ አእምሮ ፍልጠት አይኮንኩን ድብል ደለኹ ምስ መንፈሶም እቲ ቃል ስለዚህ ሓበረ እንታይ ያገበሮምን لما أنت حنت نقدر كزاربكم إيه بمنفسكم آمين لكم استقبلكم وقال سين هيوتكم تسرح منفسه وربحات رب حلو مس منفسكم استوى هذاك الترايو نعم رفلت أتاكلن زهري منتيرو خير خيليو أبجيز يخدم ساسي خيليو أم منفسكم استحت مكالجن نيوتكم كاريس إذا حلف سلازي قالون منفسنا كواهد الله تتكأمتنا يقالوا تصقخن كون هاليلويا بأمنتهم قال أملاح تنببو كن شمددو كن ودو يكونن حداس إريتريا هاهم غيركا تنببو كودا قالني نو قال እግዚአብሔር بمنفس أمنا أمنت منفس بمستوعل إيغا تنببو أبل بغا حتى أم منفسك خطرفلك صبو دز بلن قالالو تاي تريفلك خنبل كلنا انتي فليتك يكونن قبل بيس ترفلي لو قاعد حر ترفلو تاي قبر يزارب قال እግዚአብሔር قبل بخيد حتم قال እግዚአብሔር ديبل سب ام منقدي يبلعيو قال እግዚአብሔር ዘለውን ሁሉ መክቲ ይወጽ أنا رئيه أما كراي منفس قدس تأثر هيدا قبلني أب كبيد الماتين هيري كبيد فلتي أم زي محواتي كبيد بدنا برباربا دنا موت زحلف كل جزء نيرو أنت يا وتسكات لكمني قال እግዚአብሔር ما يعزي عن فتوى تدقفا حمد ربدا توص زلا قال እግዚአብሔር تليكم تحليهم كتنوريهم لا كله قال እግዚአብሔር سرعوا السوق قدامايو أو حيل تصوير له أو برهان تصوير له سمون زل عالم بروخ يكون هاليلويا هاليلويا
ስለዚህ እግዚአብሔር ሕብረቱ ምስ ምንታይና እዩ ምስ መንፈስና እዩ ሕብረቱ እግዚአብሔር ምስ መንፈስካ እዩ ሕብረቱ እግዚአብሔር ምስ መንፈስክ እዩ መንፈስኩም ሓልው ኣብ ኢሳይያስኩም ኢሉ 26:9 ፍርድኻ ኣብ ምድሪ ምስ ትገብር እቶም ኣብ ዓለም ዝነብሩ ጽድቂ ይመሃሩ እዮም እሞ ነፍሰይ ብለይቲ ትናፍቐካ በታ ኣብ ውሽጠይ ዘሎ መንፈስ ድማ አንጊሄ እደልየካ ኣለኹ በን በታ ኣብ ውሽጠይ ዘሎ መንፈስና ምስ መንፈስ ኣምላኽ ናይ ክርስቶስ ህይወት ተኻፈልቲ ኮይና ብምንታይ ብጸጋ እስኪ ብጸጋ ንበል ኩላትና ሃይማኖት ጸጋ ይፈልጥን ተዓባይ መፍለይት ናይ ሃይማኖተኛን ናይ ውሉድ ጎይታን ጸጋ ሃይማኖት ጸጋ ይፈልጥን ኣብ እግዚአብሔር መምህላል ጸጋ የለን ኣብ ምስ ኣምላኽ ምምልላስ ጸጋ ኣለዎ ብጸጉ ይዘመላልሰካ ኣታሜን ዶ እዚኣት መፈላለይት ኣብ ገላትያ ኣለኩም 5:4 ገላትያ 5:4 እዚኣ ጥቕስ እዚኣ ብትክክል ገሊጽልና ኣሎ ስም እግዚአብሔር ንዘለዓለም ብሩኽ ይኹን እንታይ ዝብል አንቱም ብሕጊ ክትጸድቁ ትደልዩ ካብ ክርስቶስ ተፈለኹም ካብ ጸጋ ድማ ወደቅኩም ሃይማኖተኛ ብሕጊ ክጸድቅ ይደል ናብ ኩሎም ኪዱ ገሊኦም 5 ግዜ ሰግድ ኣለኒ መካ ክበጽሕ ኣለኒ ንድኻ ክምጽውት ኣለኒ ኣለዎ 5 መስፈርት ሰንተ ገይረ ዝጸድቅ ብሉ ነው ዘማዝማድና ከም ኣለዎም ናቶም መስፈርት ኩሉና እናቱ ኣለዎ እግዚአብሔር ግን ጸጋው ኣምላኽ እዩ ጸጉኡ ኸኣን ሓዋሪ ይነብር ስሙን ዘለዓለም ይባረኽ ስሙን ዘለዓለም ይኽበር ይመስገን ኩላትና ደው ኢልና ክንጸልይና ሃሌሉያ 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 ታላቅ ሕዝብ ነን ሃሌሉያ በከበረው ደሙ የተዋጅን የእግዚአብሔር ብርሃን የበራልን እሰይ ታላቅ ሕዝብ ነን እግዚአብሔር ይመስገን ታላቅ ሕዝብ ነን ሃሌሉያ በከበረው ደሙ የተዋጅን የእግዚአብሔር ብርሃን የበራልን እሰይ ታላቅ ሕዝብ ነን እግዚአብሔር ይመስገን ታላቅ ሕዝብ ነን